ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་ལྡན་རྒྱལ། སྲིད་བློན་ན་རེན་དར་མོ་དིས་དེ་རིང་མ་དྷྱ་པར་དེ་སི་བྷོ་པཱལ་ལི་ནང་ང་བྷག་ཝན་བིར་ས་མུན་ཌའི་གཏམ་བཞག་གི་སྐབས་ཇན་ཇ་ཏི་ཡ་གའུ་རབ་དི་ཝ་སི་མཛད་སྒོའི་ནང་ང་ཁག་ལེན་ན་མཛད་དེ་ནོག། འི་བོ་སང་སྔོན་ལ་སྲིད་བློན་ནིས་པར་ལི་མེན་ཊི་རྐྱང་སྐོར་རི་ནང་ང་བྷག་ཝན་བིར་ས་མུན་ཌའི་འདྲ་སྐུའི་ཀ་མེ་ཏོག་ཕུལ་ལ་མཛད་དེ་དད་གུས་ཞུ་བ་མཛད་དེ་ནོག། ཨིན་ན་ཙོགས་ལ་སྲིད་བློན་ནིས་རན་ཅི་ནང་ང་ཝར་ཅུ་ཨལ་བརྒྱུད་དེ་བིར་ས་མུན་ཌའི་དྲན་གསོའི་སྐྱེད་ཚལ་དང་ཕྲི་ཌམ་ཕའི་ཊར་མིའུ་ཟི་ཡམ་མི་འགོ་འཛུགས་རྟེན་འབྲེལ་མཛད་དེ་ནོག། आदिवासी जोहार। साथियों, हमारे जीवन में कुछ दिन बड़े सौभाग्य से आते हैं और जब ये दिन आते हैं तो हमारा कर्तव्य होता है कि हम उनकी आभा को, उनके प्रकाश को अगली पीढ़ियों तक और ज्यादा भव्य स्वरूप में पहुंचाएं। སི་རྒྱལ་ས་ནི་དེ་རིང་སོ་ལར་ཝ་ཊར་ཧི་ཊར་སྐིམ་ཡང་ན་ཉི་མའི་ཤུགས་སི་ཀ་ཆུ་དྲོན་མོ་ཅོ་ཅེས་སི་ལས་འགུལ་ཚུལ་ནང་བཞིན་བཀྲ་ཤིས་འགོ་འཛུགས་མཛད་དེ་ནོག། ཡང་འི་སོ་ལར་ཧི་ཊིང་སིས་ཊམ་གུན་ལ་དྭགས་རང་སྐྱོང་ཚོགས་པ་ལས་སབ་སི་ཌའིཛ་སྐིམ་ཡང་ན་གོང་ལྕགས་སི་འཆར་གཞིའི་ནང་ལོགས་ཀ་པེ་ནེ་འགྲོ་སོང་སལ་ཏེ་ནོག། ཡང་འི་སོ་ལར་ཧི་ཊིང་སིས་ཊམ་ད་ལོ་ནེ་ཕར་ལ་ཚིར་ཚིར་ཚིར་ལ་ལ་དྭགས་པ་ཕན་ཐོགས་ལེན་མཁན་གུན་ལ་ཐོབ་ཅེས་ཨིན་ནོག། འི་འཆར་གཞི་བོ་ལ་དྭགས་རང་སྐྱོང་ཚོགས་པས་ཡང་ཡང་བཀོལ་ཉན་ཅེས་ཅན་ནི་ཤུགས་སི་ལས་སྡེ་ལ་རེ་ཌེ་བརྒྱུད་དེ་ཆད་མེད་ལ་སྲུལ་ཅེས་ཨིན་ནོག། འི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་འཛིན་སྐྱོང་གུན་སྤྱི་འཐུས་གུན་དང་ལ་རེ་ཌེ་འཆར་གཞིའི་ངེས་སྟོན་པ་གུན་བཞུགས་ཏེ་ཡོད་པིན་ཞུ་རུག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཁམས་བདེ་སྐོར་རི་འཛིན་སྐྱོང་མོ་སི་ན་ལིས་ཀར་གིལ་ལི་ITI གཙོ་གནས་སི་ཀ་རང་མགོ་རང་ངིས་ཐོན་ཅེས་སི་སྐོར་ལ་ཞག་མ་ལྔའི་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་འགོ་འཛུགས་རྟེན་འབྲེལ་མཛད་དོག། འི་དུས་བཟོ་ཐབས་ཡོན་ཏན་དང་བཟོ་གྲྭ་ཁང་དང་ཚོང་རྫས་ཡན་ལག་གི་ཕི་ཡ་དངུལ་མཛོད་ཁང་ངི་བུ་ལོན་གུན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། सोर्स करें, बच्चों को पूरी तरह समझाए, इसके लिए क्या-क्या चाहिए, क्या-क्या डॉक्यूमेंट्स चाहिए और इन्हीं 5 दिनों में मैक्सिमम आप एप्लीकेशन सोर्स करके इनको बेनिफिट दें। और मैं स्टूडेंट से भी यही कहूँगी कि आप लोग ये 5 दिन का जो कैंप है, तो इसका पूरा आप लोग फ़ायदा उठाइए। आप लोग नोट कीजिए, डायरी में नोट कीजिए क्या-क्या चाहिए, क्या-क्या डॉक्यूमेंट चाहिए, इसका आप पूरा फ़ायदा उठाइए। आप लोग खुशनसीब है कि आपके कैंपस में, आपके दरवाजे के सामने कैंप्स लग ལ་དྭགས་དབུས་གཞུང་མངའ་སྡེའི་ཤེས་རིག་སློབ་སྡེ་གླེ་དང་ཀུན་ཕན་སྡེ་ཚོགས་སྤི་ཏུབ་གཉིས་ཀའི་ཟུང་འབྲེལ་ལ་ཨ་ཛ་དི་ཀ་ཨམ་རིད་མ་ཧོ་ཙ་བའི་ཁག་ཅིག་གི་ཚུལ་ལ་དེ་རིང་ཇན་ཇ་ཏི་ཡ་གོ་རབ་དི་བ་སི་ཚུལ་ལ་གླུ་དབྱངས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། ལ་དྭགས་སི་གླུ་དབྱངས་ལ་མཁས་པ་དང་རྩོམ་པ་པོ་མིང་ཅན་སྐུ་གཤེགས་ཕུན་ཚོགས་ཚེ་རིང་ར་ཡུག་པའི་རྩིས་པའི་ནང་ང་ཁོང་ང་དད་གུས་ཞུ་ཅེས་སི་ཕི་ཡ་གླུ་དབྱངས་སི་སྒྲིག་རིམ་པོ་གྲ་སྒྲིག་མཛད་དེ་ནོག། འི་སྒྲིག་རིམ་མི་སྐབས་ལ་དྭགས་རང་སྐྱོང་ཚོགས་པའི་ཤེས་རིག་གི་འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མགྲོན་གཙོ་དང་ས་གནས་སི་སྤྱི་འཐུས་དོན་གྲུབ་ནོར་བུ། སྐུ་ཞབས་མུ་རུབ་རྣམ་རྒྱལ། སྐུ་ཞབས་མི་ཕམ་འོད་གསལ་ཐེ་སྟེ་གཞན་སྐུ་མགྲོན་པ་མང་པོ་ཞིག་ཐུགས་ས་མཛད་དོག། འི་དུས་ཕི་ཟི་ཤན་སྤེ་ཤ་ལིསྟ་ཌོག་ཊར་ཚེ་རིང་ནོར་བུ་སང་འི་དུས་གསུང་བཤད་སལ་ལ་མཛད་དོག། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་ནད་པ་གུན་ནི་གྲངས་ཀ་ཡང་སྐྱར་རྒྱས་སིན་ཞིག་བཏང་ཨིན་ནོག། མདང་ཁམས་བདེ་ལས་ཁུངས་སི་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་ཡང་མི་ཟླ་28ལ་ཀོ་བིད་19ནི་ནད་འབུ་སྦྱར་ཏེ་ཡོད་མཁན་གྱུར་སོང་སྟེ་ནོག། ཨིན་ན་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་དག་ས་རིང་ལ་འཛོམས་ཀོ་བིད་ནད་པ་གུན་ནི་གྲངས་ཀ་ 173མ་ལེབས་ཏེ་ནོག། ཀ་ནང་ནེ་མི་ཟླ་168གླེ་རྫོང་ནེ་དང་ལྔ་ཀར་གིལ་རྫོང་ནེ་ཨིན་ནོག། ཡང་ཏེ་ན་ཙོགས་ལ་ཕན་ཅེས་མ་ཨ་མ་1080འ་ཀོ་བིད་ཝེག་སི་ནེ་ཤན་ནི་ཌོས་དང་པོ་དང་153འ་སེ་ཀེན་ཌ་ཌོས་བཏང་ཚར་ཏེ་ནོག། ཏེ་ན་ཙོགས་ལ་ལོ་45སང་ཆེ་ཡ་མི་ཟླ་082241དང་ལོ་18སང་གྱེན་ལ་ལོན་ཁན་ཁྲོམ་མི་77700གུན་ལ་ཀོ་བིད་ཝེག་སི་ནེ་ཤན་ནི་ཌོས་གཉིས་པ་བཏང་ཚར་ཏེ་ནོག། ཨིན་ནལ་ཏེ་ཚེས་13དང་14ཞག་གུན་ལ་ལམ་སྒྲོན་སྤེ་སར་མཐོ་རིམ་སློབ་གྲྭ་ཁང་ངི་ནང་ང་ལ་དྭགས་ཡོ་ག་ས་ན་སྤོརཊ་ཨེ་སོ་སི་ཨེ་ཤན་དང་སློབ་གྲྭ་ཁང་གཉིས་ཀའི་ཟུང་འབྲེལ་ལ་State Yogasana Open Individual Championship ཐེངས་གཉིས་པའི་གྲ་སྒྲིག་མཛད་དེ་ནོག། འི་ཏུས་ལ་དྭགས་དབུས་གཞུང་མངའ་སྡེ་རྩལ་ཡང་སི་སྐོར་རི་དྲུང་ཆེ་ར་བིན་དར་ཀུ་མར་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་LYSA ཕྱོགས་ནེ་ཡོ་གའི་སྐོར་ལ་ཧ་གོ་སྤེལ་ཅེས་སི་ཐོག་ག་བརྩོན་འགྲུས་མཛད་དིན་ཡོད་ཁན་བོ་སྟོད་ད་མཛད་དིན་ཞིག། དབུས་གཞུང་མངའ་སྡེ་གཞུང་རྩིས་པའི་ཕྱོགས་ནེ་འི་ཐོག་ག་ཅི་ཉན་ནི་རོགས་མཛད་ཅེས་སི་བློ་ཁེལ་སལ་ལ་མཛད་ཏོག། I am surprised to see the kind of performance made by the young yoga players, and it was very good and it was very professional and natural to see such kind of performance from the children. Doing the more yoga, so to take yoga postures. Y O G M A. སྐབས་ཐོག་སི་ཕིའ་གནས་ཚུལ་གུན་ནི་ན་ཙམ་ཞིག་ང་དགོངས་པ་སལ་ལ་མཛད། ཇུ་ལེ།